ၶႃႈ ၼႆႉထႅင်ႈႁူးၵၼ်ၼေႃႈ ၸိူၵ်ႈၶဵင်ႇဝႆႉၶႃႈၼႃႈ ၼႆႉၵေႃႈၵိၼ်ၶႃႈၼႃႈ။ ၼႆႉၶႃႈၼေႃႈ။ ပႃတၢႆၸိူင်ႉၼႆဝႃႈ မီးၽႂ်မႃးၶူၺ်းမႃးဝၢင်းသိုဝ်ႉၼႆႉ။ သႂ်ႇပႃယိၼ်းၼႃႈ သႂ်ႇပႃယိၼ်း သႂ်ႇပႃယိၼ်း။ ႁူးယႂ်ႇဢႃႈၼႆႉ။ ဢူဝ်ႈ ၼႆႉ ဢူဝ်ႈ ဢႅမ်ႇမႅၼ်ႈၼေႃႈ။ မႅၼ်ႈၼေႃႈ။ သၢမ်ဢၼ်ၼေႃႈ။ ပႃၼႆႉ ၵမ်းမႄႈမႃးၶိုၼ်းၼႆႉၼေႃႈ လုင်းတိုၵ်ႉမီးၼႃႇ။ ၼႆႉၵေႃႈ မၼ်းပဵၼ်ပႃ ဝႃႈပႃလုၵ်ႈ ပႃၵူတ်းၼႆႉ လုင်းပဵၼ်ပႃ လုင်းတူဝ်သႂ်သႂ် ႁႂ်ႈပဵၼ်ပႃၵူတ်းၼွႆႉ။ ဢူဝ်ႈ တၢႆယဝ်ႉ တူဝ်လူင် ၵေႃႈမီးၽႂ်မႃးတူၺ်းၼႆႉ။ ပႃတၢႆပီႈၼွင်ႉ ပႃၵူတ်းလၢႆလၢႆတူဝ် တူဝ်လူင်ၶဝ်ၼႃႇ။ ၶႃႈ။ လူဝ်းပၢႆ လူဝ်းပၢႆ ဢၢႆႈ ၵိုင်ႇလူဝ်းပၢႆ ၵိုင်ႇလူဝ်းပၢႆလၢႆၼေႃႈ။ 7-8 ၶိတ်ႇ 3-4 ၶိတ်ႇ။ လၢႆၼိုင်ႈတူဝ် တူဝ်ယၢင်ႈၵိၼ်ၵေႃႈလႆႈၼႃႇ။ ဢူဝ်ႈ လႆႈၼႆဝႃႈ။ သႂ်ႇပႃယိၼ်းၶႃႈ။ မၼ်း ဢဝ် ႁႃႁူးတွပ်ႇ။ ႁူးယႂ်ႇၼေႃႈ။ ဢူဝ်း ၸိူၵ်ႈၼၼ်ႉ တေလူႉတၢမ်းၸႃႉၼႃႇ။ ၼႆႉ ဢူဝ်ႈ ၼႆႉ ဢူဝ်ႈ ၼႆႉ။ ဢူဝ်ႈ ႁူးယႂ်ႇယႂ်ႇၼေႃႈ။ ၵူႈ ယႃႇပေၸုၵ်းလိုၵ်ႉဢေႃႈ။ သႂ်ႇဝႆႉထႅင်ႈၵၼ်ၼႆ မၢၵ်ႈၼေႃႈ။ ဢူဝ်ႈ ႁူးလဵဝ်ၵၼ်ၼႃႇ ပီႈၼွင်ႉ၊ ၼမ်ႉၵၼ်ၼႆ ပယုပ်ႈလူင်းဢႃႈ။ ႁူးလဵဝ်ၼႃႇ။ ဢိူဝ်ႈ ႁူးလဵဝ်ၵၼ်ၼႆယူႇ၊ ၼမ်ႉၵၼ်ၼႆ ပယုပ်ႈလူင်းဢႃႈ။ သွင်ႁူးၵႂႃႇႁႃၵၼ်ၼႃႇ။ သႂ်ႇဢႃႈ။ သႂ်ႇဢႃႈ။ ၼမ်ႉၼႆႉ ယုပ်ႈလူင်းၵမ်း။ ၶိုၼ်ႈၼႆႉႁႃႉ။ ၶိုၼ်ႈၼႆႉ။ ဢိူဝ်ႈ ၼႃႇ ပေႃးပီႈၼွင်ႉႁဵတ်းၵၼ် ၼမ်ႉယူမ်ႇလူင်း ယူမ်ႇလူင်းဢႃႈ ပီႈၼွင်ႉ ယူမ်ႇလူင်းလိုၵ်ႉၼႃႇ။ ဢုၼ်ႇၼမ်ႉယူမ်ႇလူင်း။ ပႆ။ ဢူဝ်ႈ ပီႈၼွင်ႉ ပႃတၢႆၼမ်ၼႃႇၶႃႈ၊ ပႃၵူတ်းတူဝ်ယႂ်ႇလူင်ၶႃႈၼေႃႈ၊ တၢႆပဵၼ်ယၢင်ႇဢမ်ႇႁူႉၼေႃႈ၊ တၢႆၼဝ်ႈမူတ်းဢႃႈၶႃႈ။ ၼႆႉ ၼႆႉၶႃႈ ၸိူင်ႉၼႆၶႃႈ ႁူးပႃယဵၼ်ၶႃႈၼေႃႈ။ ၼႆႉၶႃႈ မႅၼ်ႈၼႄႈၼွၼ်းၶႃႈၼႃႈ။ တႄႉႁူးမၼ်းလဵၵ်ႉၼႃႇၶႃႈၼေႃႈၼႃႇ။ ဢူဝ်ႇၶေႇၼႃႇၶႃႈ ၵဵပ်းၽၵ်းၼမ်တူၺ်းၼေႃႈ။ ၽၵ်းၼမ် ၽၵ်းၼမ်။ ၼႆႉၶႃႈၼေႃႈ ၵဵပ်းၽၵ်းၼမ်ၶႃႈၼေႃႈ။ ၼႆႉၶႃႈ ႁူးၶႃႈၼေႃႈ ႁူးယႂ်ႇၼႃႇၶႃႈ။ ၼႆႉၶႃႈၼႆႉ ႁူးႁၢင်ႈလီၼႃႇၶႃႈ ႁူးယႂ်ႇၵႄႈ။ ပေႃးႁဝ်းငုတ်းၼႃႇ ႁူးယႂ်ႇၵိၼ်ဝႆႉၼႃႇ။ ၸိူင်ႉၼၼ်ၼေႃႈ ၽၵ်းၼမ်။ ၼႆႉပေႃးၼေႃႈ။ ဢဝ်ပေႃး ၸိူင်ႉၼၼ် ၸိူင်ႉၼၼ်ၼႆႉ ၶဝ်ႈၼႂ်းၵၼ်ၼႃႇ။ ၼႆႉ ၶဝ်ႈၼႂ်း။ ၶူးမိူၼ်ၸိူင်ႉၼၼ်ၼေႃႈ ႁဝ်းသႂ်ႇယၢပ်ႇၶွင်ပိူၼ်ႈ ၶဝ်ႈငၢႆႈ ၶဝ်ႈ ၵႂႃႇ ၼႆႉထႅင်ႈႁူးၵႂႃႇၼႃႇ ၼႆႉတႄႉႁူးလဵၵ်ႉ မႃးႁိုဝ်ၼႃႇ ၼႆႉ ၶႅပ်း ဢၢပ်ႇၽႃႇ ဢၢပ်ႇၽႃႇယူႇၼႆႉ ဢၢပ်ႇၽႃႇၼႆႉ ၵွင်ႈၼႆႉ။ ၵူၺ်းၼႃႇ ထႅင်ႈၵူၺ်းၼႃႇ။ ပီႈၼွင်ႉ သႂ်ႇပႃယဵၼ်ဝႆႉၶႃႈၼေႃႈ။ မၼ်းပႆႇၵိၼ်ၶႃႈၼေႃႈ။ မၼ်းဢၢၼ်ႇၶႃႈၼေႃႈ။ ၼႆႉၶႃႈ ၼႆႉထႅင်ႈဢၼ်ၼေႃႈ။ မၼ်းထႅင်ႈဢၼ်ၼေႃႈ။ တင်းမူတ်းဝဵတ်း 16 ဢၼ်ၶႃႈၼေႃႈ။ မိူဝ်ႈၽုၵ်ႈမႃးတူၺ်းၸွမ်းၵၼ် ဝႃႈတေလႆႈလၢႆတူဝ်ၶႃႈၼေႃႈ။ မိူဝ်ႈၼႆႉတႄႉ ဢႅပ်ႇၵိၼ်ဢဝ်ၶႃႈ မိူဝ်ႈၽုၵ်ႈၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၽုၵ်ႈမႃးတူၺ်းၸွမ်းၵၼ်ၶႃႈ ဝႃႈတေလႆႈလၢႆတူဝ်။ ၼႆႉၶႃႈ ၵူၼ်းသႂ်ႇ ၸၢႆးၼူၼ်းၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ။ ဢဝ် ပီႈၼွင်ႉၶႃႈ သႂ်ႇပႃယဵၼ်ယဝ်ႉ မႃးသႂ်ႇဝႆႉၼေႃႈ သႂ်ႇၼႅင်ႈၼေႃႈ ပႃတေတိၼ်တိတ်းဝႆႉတူၺ်းၶႃႈ။ ၼႆႉၶႃႈ ဢၼ်တေသႂ်ႇၼႅင်ႈၶႃႈၼေႃႈ။ อยากกินปลาน้อย ปลาใหญ่ก็ได้ ปลาน้อยก็ได้ ถ้าได้เอาหมดหมด เอาหมดหมด เอาหมดได้หมด บ่หลายโหง เอาหมดหมดนะ เออ มันไม่ไหนก่อนเลย ปลากระจก อ่ะ แกะปลาครับ นี่ปลากระจก ปลากระจก โอ้ งามเนอะ เอาหน่อย เดี๋ยวไปโจนกันนะ ไปทอด ไปจด กรอบ เอ้ย ไปจด ไปเอา เนี่ย จะติดเสียตัวครับเนาะ ติดเอาเก็บจอมครับ น้ำแห้งครับ มันปอติดครับ เนาะ เอาค่ะ พี่น้อง ปอได้กินค่ะเนาะ นี่ค่ะ ก้อยครับ เอาก้อย ก้อยครับ ก้อยไข่มดส้วม ก้อยมดส้วม เหมาะๆ เนอะ โอ้ย ไอ้หมูนี่เขากินเป็นตัวนะ นะ ค่ะเนาะ มันได้น้ำก็ปอตายอยู่ค่ะ นะครับ อันนี้ปลาตะเพียนเนาะ โอเคครับ เอาไว้ก่อนครับ นี่ครับ ตั้งเบ็ดปลาเย็นนี่ครับเนาะ เหลือมาอันครับ เบ็ด 15 อัน 16 อันครับเนาะ เหลือมาอัน ได้ใส่ไว้ 15 อัน เมื่อফুกก็ใช้ครับ แต่ได้หลายตัวครับเนาะ ไปเติมกันครับ ไอซุงครับ ไอซุงครับพี่น้องครับ ใส่ไว้เบ็ดปลาเย็นเมื่อวานครับเนาะ เมื่อนี้มาใจครับเนาะ แตงดุมใจขึ้นมาครับเนาะ นี่แหละ อันไหน อันไหนที่เราเก็บมาไม่หมดครับ นี่ครับ ไม่กี่นะครับเนี่ย โอ้ แน่นเลยอันเนี่ย ดึงมาออก ได้แล้วครับ ได้แล้วครับ นี่ครับ นี่ครับพี่น้อง ได้ตัวค่ะเนาะ จานเขาลึกเกี้ยค่ะ ใหญ่ๆ ค่ะเนาะ ได้หนึ่งตัวค่ะ เก็บกันค่ะเนาะ เอาค่ะ นี่แทงหูกันเนาะ เจอเข่งไว้ค่ะนะ นี่เขากินค่ะนะ นี่ค่ะเนาะ ได้ค่ะเนี่ย อ้าว ได้สามตัวแล้ว ครับ ตัวนี้เอาออกง่ายอะ ครับ ไซส์เดียวกันเนี่ย นะครับ พี่น้อง ได้ทั้งตัวกัน กันนะ เก็บก่อนครับเนาะ สองตัวครับ นี่ครับ พี่น้อง มาทางอันครับเนาะ นี่ครับ อันนี้มันกินกันเนาะ อันนี้ได้แหลบกินครับ อันนี้ได้สามวันครับ แหลบกินครับ กินแน่นอนเนาะ นั่นค่ะนี่ ได้ทั้งตัวค่ะนะ โอ้โห ใหญ่ ใหญ่ตัวเล็กเลยครับ นี่ค่ะนี่ อ่ะ เอาไปเก็บก่อนค่ะเนาะ ครับ ไปต่อกันค่ะเนาะ ၶႃႈ ဢဝ်မိူဝ်ႈဝၼ်းၵၼ် ဢၢၼ်ႇၵၼ်လၢႆဝႃႈ။ ဢၼ်ၶႃႈၼေႃႈ။ ဢူဝ်ႈ ၼႆႉၵေႃႈၵိၼ်ၶႃႈ။ ဢၢဝ်ႈ ပီႈၼွင်ႉၶႃႈ မႃးႁွတ်ႈႁိူၼ်းယဝ်ႉၶႃႈၼႃႈ။ လႆႈမႃးလၢႆတူဝ် မီး 2 လူဝ်းပၢႆၶႃႈၼေႃႈ။ တႄႇႁႃသွင်လႄႈၶႃႈၼေႃႈ။ ၼႆႉ မိူဝ်ႈၶႃႈၵႂႃႇၵေႃႈ လဵဝ်လႆႈမႃးသီႇတူဝ်ၶႃႈ တူဝ်ယႂ်ႇယႂ်ႇၶႃႈၼေႃႈ။ ၼႆႉၶႃႈ ဢၼ်ၼႆႉလႆႈ 2 လူဝ်းၶႃႈၼေႃႈ။ ၼႆႉၵႂႃႇထႅင်ႈလွပ်ႈၽၢႆႇၶႃႈၼေႃႈ။ လွပ်ႈၽၢႆႇဢမ်ႇလႆႈထၢႆႇၶႃႈ။ မၢႆသွင်သၢမ် မႃးၶႃႈ မႃးၶႃႈ မႃး ၶႂ်ႈႁႃပႃ ပီႈၼွင်ႉမီးလိမ်းၶဝ်ၵေႃႈ မႃးလႄႇတၢင်းၼႆႉၶႃႈ။